အားလုံးပဲမင်္ဂလာပါရှင်။ Oreo Boss မြန်မာ Channel ကနေကြိုဆိုလိုက်ပါတယ်။ဒီကနေ့မှာတော့ဆိုင်းဆီယာမင်းလူရဲ့မင်းမဆွတ်ပါဘူးဇာတ်လမ်းရဲ့အပိုင်း9ကိုတက်ဆက်ပေးသွားမှာဖြစ်ပါရှင်။ဆိုင်းဆီယာမင်းလူကိုလည်းလေးစားစွာခါရဝပြုလိုက်ပါရှင်။ဒုတိယအစီအစဉ်ကသူ့ကိုလက်လျှောက်ခိုင်းပြီ။ခြေထောက်တွေညလောက်အောင်လျှောက်ခိုင်းပြီ။လက်လျှောက်ရင်းကပြဆရာရှိရာတွေကိုပြပြီ။အရင်ဆုံးကောက်တိုင်းနှစ်ကိုခေါ်သွားသည်။ပစ္စည်းတော်နေသူတွေကိုပြသည်ချွဲရည်တန်းနေနှိဖြစ်တော်လဲဝကောင်းစားလာဝဲ၍ဘဲလွယ်သူလွယ်ပတ်ဆိုင်ဧကန်သူကနှင့်ကောက်တာရထမှာနန်းသွားလာနေကြသူအမျိုးသားမျိုးသမီးကိုပြသည်တဆင်ပြက်ကောက်သူများပြီးတော့ထောသူများထံမှပစ္စည်းတွေကိုတင်ကျဝဲပြီးဆိုင်တွင်နားထသူများရှိရာတင်ကြီးစေးကိုလိုက်ပြသည်တင်ကြီးစေးတွေကထွက်လာပြီးနောက်ကီလီစေးသူကိုခေါ်သွားသည်ခီးကတော်တော်လှမ်းလေသည်ကားစီးသွားလို့ရတော်လဲတမင်လက်ချခေါ်သွားသည်သူတိုက်တော်မစို့မကြီးမညူဝဲလိုက်လာသည်ကီလီစေးမှာဘာသွားလို့မှလဲဟူသူကမေးသည်စစ်စင်ရခုရရှိအောင်ပေါ့နောက်ဆိုရင်စစ်စင်ကအရှင်မကြီးဖြစ်တော့မှာမဟုတ်လားဈေးတွေပါရီဝယ်ရမှာမဟုတ်လားဒါကြောင့်လိလာဖို့လိုက်ပြမလို့ကီလီစေးသည်လက်ကားစစ်ဆန်သည်အခြားဈေးတွေမှာတစ်ဆင့်ပြေရမှုအတွက်ကီလီစေးမှာလာဝယ်ကြရသည်ထို့ကြောင့်ဈေးကွက်ချိန်ဖြစ်သည့်အချိန်အော်ကြက်ကြက်ရှိနေတော့မေးအဟိတန်ကားတန်ဈေးခေါ်တန်တွေဆူညံနေသည်အနေနဲ့ရရမှလှေသမန်များတင်မော့များမော်တော်များဖြစ်ရလာတော့ဟင်းသည်ဟင်းရွက်များတတိယဝလံများငါးပစုံများကိုတည်ချွှေပြောင်းနေကြသည်ပခုံးထက်လုံသမားများကတောင်းများတစ်တားကြီးများကိုတည်ပြီးကုတ်တေကားရေပေါ်တင်မင်းနေကြ၏စီစီသည်ပြပွဲခန်းထဲရနေသောကလေးငယ်တယောက်လိုမြင်းမြင်းကရာအထူးဆန်းတွေလိုလျှောက်ကြည့်နေကျွန်တော်ကတော့ငငယ်တုန်းကကျွန်တော်တို့မနမအိုအဖေကသင်းမော့စိတ်ခေါ်လာပြီးပညာမတတ်လျင်ကုလီထားမည်ဟုဆုံးမခဲ့သည်ကိုသတိရမိသည်ပခုံးထက်လုံသမားများသည်ဟော်ရန်ခတွေကလိုတော့မဟုတ်တော့အစီအယောင်တွေပါရင်းနဲ့စနစ်တရားရှိနေပြီးတနေ့တနေ့ဝင်ငွေ50ရနေကြပြီဟူကြဘူးဒီ။ဘာပဲဖြစ်ဖြစ်ခွန်အားကိုသုံးပြီးပြပြမမက်လောက်ကြရသည်ကတော့မှန်ပြီ။ထိုအကြောင်းတွေကိုတော့စစ်စင်းကိုမပြောပြချေ။တခြားဈေးတွေမှာတဆင့်ပြန်ရမြန်မီဈေးတွေကလည်းများသည်။မိမိတို့လိုချင်သောကုန်ပစ္စည်းကိုဈေးလက်မှတ်မှန်ပစ္စည်းလက်လက်လက်ရအောင်စူးစမ်းရှာဖွေနေကြ၏။အဝင်ထဲနေသောကုန်ဆိုလင်းမရမရှိအောင်အလူအရဝေချရသည်။ဈေးတွေကရောဈေးဝယ်တွေရောအေးအေးဆေးဆေးမရှိကြ။အလုံးတော်တော်ပြပြစကားပြောရမှာပဲမြေမြတ်တော်တော်ပြောကြသည်ဈေးတယ်ရဲရဲမိန်းကလေးငယ်များလည်းပေါင်း၏စီစဉ်တော့ရွယ်ကောင်မလေးများမှအလှပောက်ကယူမဆိုင်နိုင်မုန်းနေသည့်တိုင်သူတို့အိတ်ကြောပတ်မှချွဲရွေးဆွံ့နေပြီညနာပေါ်မှာတနခါမိတ်ကက်တို့လည်းကွက်တိကွက်ကြဖြစ်နေပြီနေသက်ဆက်မှချွဲစီချောင်းတွေနဲ့ဖက်တီပြေးလွှာလှုပ်ရှားနေကြသည်တွေ့လားစီစဉ်စားဖို့နေအတွက်ရုန်းကန်လှုပ်ရှားကြရတာမလွယ်ဘူးကျွန်တော်ပြောလိုက်သည်သူကပြည့်၍ပညာမတက်တော့လဲဒီလိုပဲဖေးမကြရရှာတာပေါ့ကိုကိုရဲ့ဟုပြောသည်ပညာတက်တာမတက်တာနဲ့မဆိုင်ဘူးစစ်စင်အချိန်နဲ့ရပညာတက်ပေမဲ့ပေပေမမတ်လောက်ရတာလေးရှိရကိုတငယ်ကြီးတရားဆိုရင်ဖွေရပြီခုသူကောက်ဆိုင်ရနေတယ်သူပြောပြတယ်ကောက်ဆိုင်ကိုလဲလဲဆက်ဆက်လို့ရင်မနေ့၄နာရီလောက်ထပြီးလာရတယ်တခါတလေည၁၀နာရီ၁၇နာရီအထိစောင့်ရတာမျိုးလေးရှိရတယ်ဘာပဲဖြစ်ဖြစ်ပညာတက်ထားတော့တပန်းတာတာပေါ့သူပြောတာမှန်နေသဖြင့်ကျွန်တော်ဆက်မပြောတော့ပဲနေသည်အလုပ်တစ်ခုလုပ်ဖို့ဆိုသည်မှာထပ်လို့လည်းမဖြစ်နိုင်ကြောင်းကိုတော့တည်သွားလာပါပြီကီရီစေးတဲ့ကပြတ်ထွက်လာရင်ဆာလိုက်တာကိုကိုရဲ့ဟူသူပြောသည်ကျွန်တော်လည်းတော်တော်ဆာနေပြီဆာရင်ထမင်းဆာကြတာပေါ့ဟာထမင်းကအိမ်မှာမြဲဆာနေရတာမလေးရှားခေါက်ဆွဲဆာရစီစဉ်ကိုဆာလို့ကောင်းတဲ့ထမင်းကြွေးတင်လို့စီစဉ်ဆာဖို့မှမဟုတ်သေးဘူးကျွန်တော်ဤတတိယအစီအစဉ်ဖြစ်၏သူ့ကိုချစ်တီးထမင်းဆာခေါ်သွားသည်ဆိုင်နဲ့ဝင်လိုက်နေပြီစီစဉ်ကမျက်မှောက်ကြုံပြီးအခင်းချင်းကိုကြည့်နေသည်ဆိုင်ကအလင်းရောင်အကောင်းအထွာမဝင်သဖြင့်မှောက်ကုတ်ကုတ်ဖြစ်နေသည်ထမင်းစားနေကြသူအများစုမှာအိန္ဒိယအမျိုးသားများဖြစ်သည်ကျန်သူများမှာလည်းစိတ်ကမ်းမှာကောက်တေးကုတ်ချအလုပ်သမားများဖြစ်ဟန်လိုသည်ချယ်ရီတန်တွင်နှင့်မျက်နှာတွေလက်တွေမှာလည်းဖွဲမုံတွေလားဖားတွေလားမသိပေကတ်နေသူဘာမှပြောနိုင်မီကျွန်တော်ကလာစီစဉ်ဒီဘက်မှာထိုင်ရအောင်လွတ်နေတဲ့စပွဲတစ်ခုမှာထိုင်ရသည်ကျွန်တော်တို့ထိုင်လိုက်နေပေဇဝဲတို့ကလေးတရားအပြေးလွှားရသွားပြီဘာဟင်းနဲ့ဆမ်းမလဲဆရာဘာရီကလေစက်သားစိတ်သားငါစိတ်ကောင်းစိတ်ကလေးစားဘဲဟုကျွန်တော်စစ်စစ်မဲ့လှည့်ပြီးဘာဟင်းနဲ့ဆမ်းမလဲမေးသည်သူကဇဝဲပေါ်မှာဖိတ်ကြပေးကြနေသောပဟိကြီးများကိုကြည့်နေမှာဟင်မသိဘူးစားချင်တာမှလေဟုပြောသည်ကျွန်တော်ပြော၍စက်သားတပွဲစိတ်ကလေးစားတပွဲဇဝဲတို့ကလေးကစက်တပွဲစိတ်ကလေးစားတပွဲစားမယ်ဟုဟောလိုက်သည်ဇဝဲပေါ်ငါပြောရတွေလာခင်တဆက်ထဲမှာပင်တရားကငါပြောရွက်တွေပေါ်ထမင်းလာပေါ်ထွေပြီစစင်ကပါဇက်အဟာသာနဲ့ကြည့်ပြီးဟင်ဒီတိုင်းစားရမယ်ဟုတ်တယ်လေဒါတို့လိုမျိုးထောက်ကြမယ်ချီတီထမင်းစားရင်ဒီလိုစားမှအရသာရှိရပြောလို့မဆုံးငယ်ဇပွဲတို့တယောက်ကခြိုင်းတွေခွက်တွေကင်၍ရလာသည်
पहले समय दी शादी तने ने भाजी जो खो हिंदी है या जो बोमे दी ते आगे हिंखो म्यान ने मखो न खो लाचा दी प्याला ने याद रखा तो तटु ये कोई शेकले न खो ले लाचा वे दी तू दी जाना के जी ने चुनाव का जाता में से कले साओ तू ठे खटे वे भी साले सिज़े हुब्बो दी तू का लले में से आदी वो हाँ खो दावे ला ला ये सी वाइन प्या कले शिया तो खो दावी ले से गानी सब या का तभी न्यू सब या में हमें सब माप ये ठान जा भी और चुनाव ब्यो दी साले आया बासा ठो संगा अवा सा या रावे हमें नो बहे नो भाजी चोरू चाय दलाओ ठटाओ या रे तू का अताने ने फे हमें लो डालो मालो गो टो गने से गने सानी चुनाव का टमे डगा आ बासा ब्या दी ठेके ले सानी आओ खना जी मा भी प्या दो दे फे हमें ने बहे ठटे गा या दी तू और जी ने दो खा तो मोटो बोलो तो जो नी जान दू या ही चुनाव धुरिया जैन हमें ठे दो खा तू ले कॉलू नी ने दी गो मे दे फे सिजन ठे यो मला हमे ला दी तू का चुनाव जी से फे वे फे ला दी ही ही हुई लाई भी लैशा गा लो बैसा दो आने तो दो सालो वन दो रे ने ने दो ठे यो मा सवरो गले गा सिंदे साने भी ठे में ठे भी पहे समे दी भाजी जो यो मला मा हु सिजन उमे या ए यू में हो छे ले ने ने भी हु प्या प्या दी तू दी खना छे मा भी दी साने ने दा जा दा दा फिर चुनाव ने ने दो आ दामी दी खुले ठमे ने बहन ने गो ने फे भी आ बा साने दी मैं खो ठे माले हिजो गो शुमी जी भी फसो छे प्या प्या ने फा खो ले मे दी मलो तनी लो खो रे मजी दी हिजो वो पेठिया दो लचा नी ये दो लखले रे मा पेहिन रे पेचाने दी गो चना थरी पीवे जी मिली तू गा रो हिजो टचा ठमे टलो फिर मे ये शे ये साने ली के भाई डॉ पी दवा भी फेर दवा माले ये दागिंगा तू मेरी यशी जी मेरी नाइस ते गाने ऐसी इसे में हमें साइने यशी यों ने गा डॉ हैं नी रे तू गा रो भलो ने मिले मुदी चना राम लेशा याद फिर डॉ न्यानी भी सिजे लेशा ना दी ये ला न्यानी भी ला चना मैं या न्याना गा रो ढीला मुख दे हु फाइलें ने आगा खड़े ढा सोले कासी तो जा आओ चना टटी शो भी जा दी चना ऐसी इसे गा में भी दे चने दे दी यशी जी आ रहे खाए लो पौटा का भी चीले भी हु तू तो ठा भी ले मी กะบอกกะเซมิยกชิยงฤเบ่ช่าออลาเรซิเซนตะแจกควยละกะจีบูล่ะเฮ้เอ็มจีบูตะแจกควยละกะจีอ่ะตะแจกควยละโซตั้นสียามมาบ่รู้เลยแล้วตู้มาเวเอ้หลุโตยาละบะโลนี่ตะเลยโซราอึดจองตะคูยาละบ่บ่ฮอดปูล่ะลุไล่บากะจีมาเลยเนี่ยมากะเวจีอ่ะชิเนสีลาลาลีจีชินเลยกานซะเวเหยอชิมาลูตอมะเนบิตะแจกควยละมาตั้นสีเนดอลูดั้งกะเลอตอชินเลยหนูเมียไล่ตายาบ่มะล่ะตู้เปียวดิยาบ่เลยลาบ่า ตู้โอชิกะนี่กะดิตู้ชิกะมากะแม้มอะไรตะอย่างชินนี่ดิขณะจารินจนเราอุนอกแท้สีตุรเรยောက်ลายแล้วแม่ยามีเฉยนี้ล่ะดิดูรังกะโปชิล่ะดิมวยเล่มวยก็ผิดล่ะดิซ้อๆกะโมอุลายามานี่เปียนอุล่ะดิอกาอกวนแม่นี่ตอจนเราก็พอเนียงกะถ่ายแยกจ่ะล่ะดิผู้ไอบีช่วยเปลี่ยนล่ะดิช่วยไม่กะไล่หน้าตอซิเซ่เมญนากะเลดิเป็นอเสวีพี่เปียนนี่ดิอะไล่ดาเหเก้ไอ้ตอกชินเนี่ยผู้ตูกะเปียวตะเพียงเหเก้ไอ้แต่โกนักขวัญแล้วมายาดิ เนบุยี้เอมานอกแท้สังฆามณีหลอกดอเย็นเนียงมีผู้ย่าย่าจ่าเรซ้อๆก็แลช่าเคยได้เฉยจ้าวฉิตะล้องหน่วยจ้าวนี่จนเตียวแท้ซาโซลินเสร็จบีแต่มาสีเวถั่วต้อมมีมะล่ะไม่ดีคู่รอตู้โอตะแจกควยแรงก็จิมีผู้เปล่าละซะสกาชื่อเนะทะเพียงเสร็จบีสีเนียยซิเซ่ไม่ย้าวล่ะย้าวล่ะบ่แต่ใบแม่ย่าบ่าดิยงได้จ่าดออใจถ่ายเอามาเวขณะจ่าเรหลุไรหลุยอดหลุยอดผิดล่ะดิละแม่ไปรอมี ซ้อๆอ่ะขัดแจ๊ะๆสีอาตอลุญาติชาวเวมโดนายาชื่อลุนาลุสินเนียเอาโดนายาดิปิตุเยตะพั่วเวนออุกะตั้นสีตุเรโกแท้ๆเมยเบ้มาข้าวตอกข้าวเปลี่ยนช่ามนี่จาลีดิละมัดซะเบ้บิลุเรโปเยหลุช่าลาดิอะตันเรเนญญะสีถั่วลาดิโปเยโดลาดิชื่อตุยวยดิโซยงเหมะตะยวยยวยโดลาดิละมัดปอกเนี่ยนีลาเลโปเยโดลาลีบิผิดดิเซเซนดิจนอเนี่ยชื่อกะเมมายาเรญญะนี่ดิ ทีจ้าเรกะตูจนเอาหลั่นจิบิมะล้วยอูโซดิเมนะทามิโอลุบยาดิจนเราชื่อมาลูณเซลาตาชื่อดิลูเรกะเลปอยวยโตจิงลาดิตะเฉ็ดตะเฉ็ดอ่าซาโตจะทะเพียงลูเรเปียนถั่วมะตั้วอะมะเนยอีไถ่นะเนียดิซิเซ่อีละคะเลดิจนเราเยกวยเนมายาดิคู่เฉยมาโทผิดโกตายามิโวเฉยเมยะดิเฮ้ยเต็มมะโตเนลิชื่อกะเมมายิกะเปียวยานอกกะโตเนียหูซิเซงกะเปียวๆดิลูเรอีมาเผี่ยวๆแดนๆมะผิดดอกุกุกอกๆผิดดิ โทเชนတွင်နောက်ကအရှိန်နှင့်ဝုန်းကနေစောက်တုံးလိုက်ရာကျွန်တော်မဟန်နိုင်မဲရန်သွားသည်နောက်တစ်ချိန်မထိန်နိုင်တော့ပဲလူရန်အပြင်ကိုကျွန်တော်လွှတ်ဆွေထွက်သွားသည်ကျွန်တော်ကလူရန်အတွေ့ပြောင်းဝင်ဖို့ကြိုးစားသည်မရတော့လူရန်သည်ချင်းချင်းပြတ်စေသွားသည်ကျွန်တော်စီစဉ်နောက်တော့အတင်းဝင်တို့သည်ထိုအခါနောက်ကလူများကဟဲ့ဘာလုပ်တာလဲရှားမဖြစ်နဲ့ကွာဆွဲထုတ်
ကျွန်တော်ကမဟုတ်ဘူးဗျာကျွန်တော်နေရာဆိုပြီးဝင်တို့တော်လဲမရဒီဆောင်တရားကကျွန်တော်ကိုခိုးကကံပြီးဆွဲထုတ်လိုက်သည်ကျွန်တော်နောက်ကိုရိုက်ပြီးပါသွားပါ၏စက္ကနဲနဲ့ကြည့်သည်ပြီးသူရဲတော့ဖွဲ့ဝင်တော့ဘာလို့တမ်းဖြတ်ဝင်လာလဲနားကျင်လို့လားမဟုတ်ဘူးဗျာကျွန်တော်စီသားရပဲနောက်ကအတင်းတို့လို့အပြင်ရောက်လာမရောရင်သူ့ကိုမေးကြည့်သူနဲ့ကျွန်တော်ကအတူတူစီရကျွန်တော်ကစစ်စင်ကိုလွန်ညှ
ဖြောင်းကြီးနေလိုက်တဲ့ဖြင့်နောက်ကလူတွေကလည်းဟုတ်တယ်မသိဘူးဟူဟာရောက်ကြသည်ကျွန်တော်နောက်စီနေသူကိုအကိုညီတာမိကြသည်ဟောသူမှာဖူခါစစင်းနောက်ကိုရောက်နေပြီစစင်းနောက်မှာကန့်နေရတဲ့ဖြင့်ကျင်းနဲ့နေပေါ်ရသည်သူမျက်နှာထားကိုကျွန်တော်မကြထောက်ကြောင့်စစင်းလာထွက်ခဲ့တော့ဆိုပြီးလူတဲ့နဲ့ကဆွဲထုတ်သည်စစင်းသည်လူတဲ့နဲ့ကအပြင်ကိုပါလာတော့လေဟိုဘာလို့ထွက်ပေးရမှာလဲဒီလိုမတရားလုပ
ตุ๊กโกเลยชะคายมิฉะเลยผาผิดเลยตะติชิยทั่วเข้าบาล่ะหูเซ็งขอไล่ดิชุตุยะจะพ่นวินดิซีซั่นแก้โตตะตานานาเมฆคลีเตียวกะกะกะเลยเยด้วยเนตะเพียงผาไปเปียวอ่ะมันไม่ดีเวจ้องตาตาผิดนี่แม่มาจีดิถั่วมะล่ะตุถั่วลาเลยเนียเปี่ยวตองมาซุโลล่ะซีซั่นโอ้ผ่นตั้วโลล่ะไม่ดิดูเรเนกะเวเฮ้เสียเยชิโตลาเกลิหูตกเปียดิ ซีซั่นก็ชิโตเยฉิแลบิจนเราเลยคู่มาตะริมวนลาบิตุละมาโอ้พัดซวยไล่ยาดิดูริกะเลยป่วยจิป่วยกองจี้อ่ะรอมิโซบิวางจีเนจายจนเราชะเสร็จเพียงทุกูดาดิลาบาซีซั่นเยเปียวมะณีบาเน่รอซีซั่นก็ตุละมาโอ้ไก่นาดาจนเราละโกซวยแผ่ยิงลูกโกบาแผ่นนี่โลเลยบะดุมาไม่จับกูติล่ะจนเราเลยลาบาซีซั่นก็เลยโซบิตุโกอะเดนซวยขอยาดิ ตัวดีสกันสกันเนี่ยปลาลายนักกูไม่เจ็บมันแน่แน่จีเท่จีนี่เล่าหนิดิปีตุยะจะพ่อวิญญาณไงจีเจ้าแกชาเลยตัวดิฮ่าฮ่าตัวกูปัญญาเปียตัวก็ปัญญาไม่ยาวเองมิงก็ปัญญายาลาละบ่เข้าล่ะเต็มไม่ทุ่งก็เปลี่ยนหนีเลยดิมิไม่สู้บ่าวหูเปลี่ยนได้จ้าด่ายง้อมะล่ะเต็มไม่ได้ดิเปลี่ยนเราไม่เปลี่ยนตัวอย่างนี้ตัวห่างก็เปลี่ยนได้ดีบ่มิวเอ๊ะกว่างาไม่เที่ยวซีซั่นก็จะรอสว่าละเว้ยเต็มไม่ทุ่งก็จะจ้อง
ခုပြောပြီးထွက်သွားပြီဒီဆမ်းမအောင်ကွာမင်းကဘာသဘောနဲ့အဲ့လိုရှောက်လုံနေရလဲဒီချက်ခွဲတဲ့ငါဝင်းတိုးခိုင်းတာတို့ခြေသီးဆိုင်မှာစားခိုင်းတာတို့ဘတ်စကတ်တို့စီးခိုင်းတာတို့သူကနေရထိုင်တာပြောတာဆိုတာလေးလေးနက်နက်မရှိဘူးကွာသူကြောင့်ရဲ့သူ့ရဲ့အဲ့ဒီအတိုင်းဝိုင်းလာဖဲသေးတယ်ဒါကြောင့်သူ့ကိုအမြင်ကျဲသွားအောင်လိုက်ပြတာအဲ့တော့အမြင်ကျဲသွားရဆိုတော့ကျွန်တော်မဖြစ်ရေပလင်းကိုဖွင့်ပြီးတန်ကုန်မောတာလိုက်ပြီတောက်ပါမင်းကရေငုံနေရပေါ့လေကျွန်တော်ကပြောရုံသာသူကစိတ်ပြီမင်းကဆန္ဒလို့ကြည့်တာဟုတ်ကွာအမျိုးစရာကတွားရင်လိုက်ရင်ကြောင်ရင်ကြောင်သလိုပြောပြရတယ်။မသိမသားတဖြည်းဖြည်းစီးရုံယူရတာမျိုးပဲ။မင်းခုလိုပုံကတနည်းရဲနဲ့မင်းပြောချင်တာပြောချင်တာတွေကိုတရရန်ပြလိုက်တော့သူ့ကိုအထူးဆန့်တွေလိုက်ပြသလိုဖြစ်သွားတာပေါ့။တော့စက္ကန့်ထွက်ရသလိုပြောစရာစွန်စားခန့်တွေလိုသူထင်သွားတာပေါ့။အေးကွာမင်းပြောတာလည်းဟုတ်တာပဲ။မင်းလုံးတင်တာကသူ့ကိုဆာမဲမြတ်ဖက်ခိုင်းကွာ။အဲ့ဒါဆိုအတိငယ်ကြီးကြက်လာလိမ့်မယ်။ဒီတော့မှလက်တွေ့ဘဝကိုပြရမယ်။ပြရဆိုတာမှလည်းတိတ်ပြီးပြီးထန်ထန်လို့ပြစရာမလိုဘူး။ဘာဖြစ်လို့လဲဆိုတော့မင်းရဲ့သူရောနောက်ခံရရှိနေရပဲတိတ်နွမ်းပါနေကြရဲ့အခြေအနေကိုရောက်မသွားနိုင်ပါဘူးစာနာတက်နားလေတက်အောင်ပြပြထားမှာပေါ့ဘာပဲဖြစ်ဖြစ်လေတကယ်လို့ကြုံလာရတဲ့အခါခံနိုင်ရှိဖို့တော့လိုတာပေါ့ဒီမှာဝင်းကိုလူငယ်တွေဟာအေးလေလူငယ်ဆိုတော့ငါတို့လည်းပါတာပေါ့ထားပါတော့ကွာလူငယ်တွေပဲသူတို့ဟာကြည့်လိုက်ရင်ပေါ့ပေါ့နေပေါ့ပေါ့စားလို့ထင်ရပေမဲ့တကယ်အရေးကြုံတဲ့အခါခံနိုင်ရှိတတ်ကြရဲ့ကွာခုပဲကြည့်ပေါ်ပြီးခံနိုင်ရှိသေးတယ်မဟုတ်လားမင်းစစ်စစ်ကိုအထင်မသေးနဲ့နော်သူဟာအသက်အရွယ်ရလာတဲ့မြားရစ်ချက်တင်နေလာလိမ့်မယ်လို့ငါထင်တယ်။မင်းရဲ့ထိတ်ထိတ်ပြပြမှုအပေါ်မူတည်ပြီးတော့ပေါ့လေ။တိတ်ပိထွေးစကားကြောင့်ကျွန်တော်အတက်လာမိပြန်သည်။တို့ရရဲနောက်တစ်ကြိမ်ပြည့်တွေ့သောအခါစီစဉ်သည့်ကလေးဆန်မြဲဆန်နေသည်ကိုတွေ့ရပြန်လေသည်။ဟိုတနေ့ကရုပ်ရှင်မကြည့်လိုက်ရပဲတစ်ခေါက်ပြင်လာခဲ့ရသဖြင့်စိတ်မကြေပွဲထက်သွားကြခြင်းဖြစ်သည်။တကြက်ခွဲတဲ့ငါဝင်တိုးကြရတော့မဟုတ်တော့ခြင်း။ငါချက်တန်းကကြည့်ကြခြင်းဖြစ်သည်။သူ့ဖို့တကြက်ခွဲတဲ့ငါတိုးဝသည့်အရာသာကိုသိသွားပြီမဟုတ်လား။သူဒီထောင်းဆန်အတိုင်းအလူကြောင်ငမုတ်အချင်းတို့စသည်ကိုဝေလာသည်ပြီးတော့တထုပ်ပြီးတထုပ်ဖောက်စားသည်ကျွန်တော်လည်းခွန်ကြွေသည်ပြီးတော့ထောင်းဆန်အတိုင်းသူ့ထံမှနှက်ခမ်းနေနဲ့ဇီးတုံးနဲ့နှင်းရည်နဲ့တို့ရောင်းနေသောအာဂရင်းနာကိုရသည်ထိုအခါထောင်းဆန်အတိုင်းကိုကိုဟုခေါ်သည်ဟင်စားမလားကျွန်တော်ပါဇက်နာတို့တခုခုလာတိတ်ပေသည်အနက်ကအသင်ငယ်နဲ့ဖြစ်သွား၏ဘာလဲကျွန်တော်ကမေးသည်ပြီးခဲ့ပါဟာကိုမစားခြင်းပြီးခဲ့စားတာကလေးကလာနိုင်သည်ဟုကျွန်တော်ထင်သောကြောင့်ဖြစ်သည်စားပါကိုကိုရဲ့ကိုမစားခြင်းလို့ပါ။ရှင်မရဘူးစင့်ကိုချင်စားရမယ်။ကဲကြည့်ဖောက်လာပြီ။
ซึ่งเช่นทุกคนจะสกุยไปบ้าโดยที่ไม่เอาอย่างก็มีการเรียนรู้นี้ด้วยฟีบอทัวร์ไปบ้าส่วนใหญ่โดยที่คุณรู้ทุกคนเช่นพิเกซ่าไหมซึ่งอะไรซ่ามาแล้วมาซาวล่ะเกเกซ่าไหมตัวเจเนียลเป็นจะหาวิลัยอะไรเป็นจะเที่ยวลาโรเล่มาว่าเป็นนิรุมยาตุพิมวานิยาดิขณะจารอโชดะกงจาวิรบาวายาตุลูพิลาดิโกโก้ตุบยังเขาดิพิเกวายขอดอแต่พิเตพิเอไม่เป็นไม่ได้พิเนดิเอ็งหูจะนอทุดิพิเกเจเนียลวิซายา เห็นหูยอเมริกาพี่มีเพื่อนพี่เกจินเลยสามาเลยฮ่าซึ่งอะไรพาเลยกูก็ว่าอย่างนั้นละไม่เข้าบ้าซึ่งเองโหแล้วมันเนี่ยเลี้ยงมันเลี้ยงละเอ้โหยาวอะไรมาเลี้ยงลูกเลี้ยงพี่ทุกสิ่งอย่างว่าดีมั้งมาโตเสียสบียังเนี้ยก็ถอดมาสู้อะไรไปเลยกูก็ไปเกจินเอาไปสักการ์ไปเกจินเอาทรายอะไรคงไปทุกสิ่งเทคงไปลายอะไรเอ้ทุกปีเกจินเอาไปสักเทลาเทดิ จะนอนดีตัวเราต้องไปเกี่ยวว่าจะเพียงช่วงอารมณ์อยู่มาเสียเท่ากันมีอยู่ไหมเสียงเช่นเอริบิเกเน่ผู้ว่ามอบยาบ้าหูมาขายดีกว่าไปเจสุดยามีเพื่อนนาจะคู่กับเปล่าไหลเพื่อนนาพี่เนบิหูเยรอจะที่ชามไปเปล่าไหนดีทุกอย่างเป็นเพื่อนนาแน่จะกูช่วยชามีดีหูส่วนไหนดีก็ส่วนนี้มาการจะเพียงตัวตั้งเองจะได้กูจุดีสร้างมือเปล่าเปล่าไงจะเพียงทั่วลาเกดี ทว่าแต่เงี้ยจะสุดก็ไอ้มาไม่ใช่ตัวไม่มากันมีเรื่องทว่าอะไรยันในสังสวยเนาะชีฟออฟฟิศอันนี้อังเป็นเล่มหาเช่นไงบ่เลยตีละไอ้สายตีบ่เลยอังเป็นเล่มสัตว์ใจตัวไล่ตัวเองก็สุดแต่เงี้ยจึงโอ้ดีเลยก็สุดมาดีกว่าเปล่าอย่างนี้ตัวก็เสียชาวหัวแทบจะเปล่าเลยดิตาด้านในเนี่ยมีอันนี้จะเพียงเปล่าวิธีสักการ์ถ้าการถ้าการเปล่าในจีพีดิฉะนั้นเดี๋ยวในนี้จะเพียงไม่ได้ทำให้วิธีแค่ยังดิการมาได้โน่ลารีน่าก็จะนอนในเมืองเ
ตู้โอจ้ามาเว้ตอตอตรึนเนี่ยอูเค้าเนี่ยใส่มาถ่ายซ่อมเลยเสียมามะรู้တော့เว้หลูเรกว่าซ่อมหมดเลยบาผิดลุเมงโกงาเปาะเสียชื่อเหลากว่าละเพ่ตาอ่ะฮะละเพ่ใส่ภื่นหน้าลูกอ่ะตะช้าใส่มาปะเสร็จไปตามรู้ล่ะเมงโกงาเอ้เซเซสกาเปาะชินลูกว่าชุยเหมาะละเพ่ใส่เนี่ยဝင်เกจาดิละเพ่มาปีดาแกเปาะเสร็จมาอูบาเกษาเลยบากุนีอ่ะมะเลชะยอกชะตรึนเราไม่กุนีนาอูบ่ มาถ่าโอเปลี่ยนไหนแล้วมั้ยจนก็น้าไล่ดีโกตูก็มีเนหน่าก็ติญญ์เลนเนี่ยนี่มิ้งโกงาตริเบเสียชิลุถิงเกเรเผ็ดตัวดิเสิกปู่ตัวละอ๋อเนาะบ่ซอบ่าวหูจนสกาไม่ถอดต่อเวตูเปียวตาสร้างนี่เมสนิตเนนุเนเตยละงาใส่มาไล่ไห่ซ้ํามาบาลุโคเลยมิ้งโกปะฉินาชิลุเนเนเสิกปู่ซาปิลาบิละเผ่เยโกณจ้าละนี่กองอ่างตอกไล่ดิเสิกเนตัวอ๋อ secret ตอกดิ ကိုမျက်မြင်ကစနေတနေ့ကလေးတွေလိုနေကြရင်တော်တော်အင်ကိုကောင်းလေးတရားလာလာလေးတွေကွာစီကရက်မီကိုရေးတိမတက်ဖြစ်သွားရင်အသက်ရှူမသွားတာလားတော့မသိဘာတူလဲကျွန်တော်ချစ်ချင်းမေးသည်ဘာတူလဲတော့မသိဘူးကွာဆိုင်ကနေလာတာပဲမင်းကမလေးနဲ့ရွယ်တူလားရှိမေးခင်းနိုင်ကိုချက်ချင်းသတိရလိုက်သည်ဖြစ်နိုင်သည်တူတကယ်ကြီးတယောက်တော့ရှိရဲ့ဟူခက်ဖြစ်ဖြစ်ပြောလိုက်မိသည်တကယ်ကြီးမဟုတ်နိုင်ဘူးခမည်းပါရေးတည
mi ka ma le ima alo long ni de ka ma li ka haro sai ma nwa lo la la we de de ai ka ma le ko nga mi ma ga ti khaw ti yo tu ga byo de tu chana o de che sa ji bi ai ka le ne mi ka ma le ne si set tha de de phya chi chi me na thin jaw re de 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 khon do la di tai do sai ma bu na o ho ka ma le ka tu sai te yan dan byo a le phit nai ni ba be phi phi le mi te ya law do la ji yo mo ko mi mi sai ma twa thai sa ni di sane ne ma na phi ni le dai di thi bu du ma ma la တနေ့ငယ်တွေနဲ့ဆက်ဆောင်မှုသွားသည်ကျွန်တော်ရမယ်ကိုမင်းမြတ်မင်းနဲ့နဲ့လေးနောက်ကြသွားတယ်ကွာသာသွားပြီလားအေးဒါပေမဲ့ဆောင်နေပြန်တော့မပြန်သေးဘူးစီစဉ်တော့အရှိန်ထမ်းကြည့်သည်စိုက်ကတစ်စင်းရထားရင်ကျွန်တော်လည်းဖေးတစ်ခွက်တောင်းရင်ထိုင်ဆောင်နေသည်လက်ဖေးရည်သည်လေးရှူရသလိုပင်ဖာရသာမှမရှိမင်းဖာထက်သိရသေးလေထားဟိုကိုမင်းမြတ်ကသူ့မိမအောင်မေးသည်မထားကတိတ်တော်မထူးကြပါဘူးတို့တော့နှစ်
ตุ๊กโกเลยชะไปจ๋าล่ะฮอโหมาถั่วลาบิมะท้าลาเปียดิฉันเอาอลั่นจี้ดิกางเล้ตะหยาอินเน่ก็ถั่วลาดิสายแกเอาถั่วโกสร้างลาดิสายแกบ่ตัดดิไอ้บัสสีตู้ก็เลยเปียหนุเสร็จดิสายแกสะโนดิอเช่พี่มาถั่วดิสายแกดิเสคเน่ข่มมีลิขเน่เดียวถั่วดิทีไหนมาทีไหนสิสิเซนโอจี้อ่ะก็ปกติได้มั้ยบ้ามาทุรุเช่จะเปียงเลยมุมสิจี้ ฉันเอาเปียวสุซะซะยามาเลยมะลงมะเล้ผิดเลยดิหันบันตะซอตะคู่พ้งกวยราดิมูยามยมบ่ด้วยอ่ะกูโกน้าสวยจ้างโอคณะคณะมะลาเนี่ยเนาะสามวยอ่ะนี้เนี่ยวิติล่ะโหตั้วถี่ตั้วเลยตึกลุ้มไม่ผิดหรอก
ကိုခဏခဏမလာနဲ့လို့ပြောတာဆောင်းဝဲဝဲနီးနေလို့ဆိုတဲ့အချက်တစ်ချက်ထဲကြောင်းဝင်လာကျွန်တော်ကစကားလမ်းခေလိုက်သည်ဒါပေါ့ကိုကိုရဲ့တခြားဘာရှိအောင်မှာလဲစစောကိုတခုမွေးမယ်နော်မှန်မှန်ဖြစ်မလားမှန်မှန်ဖြစ်ရအောင်စင်ကဘေးနဲ့ဆီယမမဟုတ်တာသူကနားနေသေးသည်ကျွန်တော်ကမကြီးပဲစကားဆက်သည်ခုတလောစစောတို့အိမ်မှာဧည့်သည်အဝင်ထွက်များနေရဆိုသူကြောက်ကြောက်ဖြစ်သွားပြီဘေးကဧည့်သည်တွေလဲမလ
ตุ๊สะคะเน่หมอจีบีโกโก้บ่าวสู่รุละเลยที่นั่นเนี่ยซีซั่นเนี่ยซีซั่นท้าเลยซุอ๋อถ้าล่ะซีซั่นท้าบ่ဟုတ်ပါဘူးโกโก้ရဲ့လူကြီးတွေသဘောတူတာပါသူကအတန်လွန်နေကလေးဖြစ်ရည်ဒီသူတို့ကိစ္စမျိုးကိုရေရေမောပြောနေနိုင်တဲ့တဖြစ်ကျွန်တော်စိတ်လိုသွားရင်အဲ့ဒီကိစ္စကတော့ရေစရာမဟုတ်ပါဘူးကိုကိုဖြစ်နေပုံကတော့ရေစရာပဲဒါပြောရင်ဒီကိစ္စဟာကိုတို့အတွက်ဘလောက်အရေးကြီးရမှတ်တယ်လဲ ဟာကိုစင်စင်ကပေါ့ပေါ့လေးထင်သလားသူကကျွန်တော်လည်းမအောင်ကိုင်းပြီးခဲပြောသည်စင်ပြောပြရစီရောတိတ်လည်းဖြစ်မနေပါနဲ့ဒီလိုပါမမေနဲ့ထင်းနိုင်တော့အမေကတန်ငယ်ချင်းတွေဒီတော့ထင်းနိုင်တော့အမေကသူ့သားနဲ့အစင်းကိုသဘောတူတာမဆက်ပါဘူးတကယ်လို့စင်ကသာထင်းနိုင်ကိုကြိုက်မယ်ဆိုရင်မကောက်ကောက်ဘူးဆိုတဲ့သဘောပေါ့လူကြီးတွေကသူနဲ့စင်စင်ကိုစီစဉ်ပေးချင်တယ်လို့ဖြစ်လာရင်ကိုဒါကစင်စင်သဘောတ
ฉันเอาเนี่ยใส่ตัวอีตัวอย่างเรนตุก้าเสียบยอดดีมาแต่คุณเอาชีเอ้กูก็ได้ทำเอาเปล่าล่ะบ้าติดตัวยังไม่จีบเอาฉันเอาก็พาเล่หูพี่มาไม่รอเว้นหน้าตาทางนี้ไล่ตุก้าดีที่ไหนก็เส้นหูสาบไปหูเลยฮะที่เราพี่จีพี่เล่มีหูเอ็งเงี้ยก็เส้นหน้ามีหูตัวเลยที่แกจ้าตัวขันเออมีเจดีดีตุน่าเส้นเนี่ยเส้นน้องก็เดินเนี่ยดิตุก้าจะเจนเงี้ยละตุก้าเส้นหูสาบไปแบบเส้นยันแล้วมันขำเอาเส้นเอาโจซาบ้าลุเล่เปล่าไรดิ ฮัลโหลฮัลโหลเซเรียลโจซาบ้าฮัลโหลอะไรพายุเอเชนอะไรเปล่าไงยายพายุเอเชนอะไรแบบเราไม่เข้าบ้างไหนยังเปล่าไรด้าตัวจ้าเซเรียลตัวสามีวัยวัยจ้าอะไรพี่มาสู้ลูกเซเรียลเปล่าไรด้าก็ฮัลโหลตัวบ่มีตัวยาวตัวตาเลยสุรามาด้วยมิวละตัวโกเซเรียลตัวจูซ่าอันนี้พี่เป็นแม่ลูกกระดิบเป็ดลูกพี่มาตัวเอาละเฮ้ฮัลโหลพี่ตัวลูกละพี่ด่าบุถ้าเกิดลูกคุยใช่มาตัวก็สามีวัยวัยตัวลูกเซเรียลโกพี่ละด้าเองก็ฮาร์พี่ตัวหน้าเ
सुनेंगे सीजन बोलो सो फैम ले बारे ना जाता भी सॉरी बेबो तू सगा जा सही तो आता लो लोशी दी सही का रहा मशीन दी सीजन बिया बाऊ या सोये तू ना जाता लो दावो ना मचा ये फिर भी मेरो ठीलो ला इन हरो भेज बिया ना मिले हलो बिया ना डाले सीजन सगा का चुनाव ले जाने मचे ना मुरे पाने दी गो तब से फैशन बो छे में या तू का हो डेली सीजन जी वाला ठेके लो दागो को ना सेमेट्री के ये तू गो फिर भी चिपे ही मावो खु को को ने ट्रिक लो तू ना जाता आबो सीजन सीजन तू गो तैयार से फिर के बुरे बो हो ला ठीलो मुसो लो बाओ फिर डाली को को वो सीने दामे तो ये तो छामे के लिए या गो जामी मावे हो ला तो तलों बदू मामे चाय पे नी माम हो बाओ ठेके लो धारी बालो शाव सीना नी आमले बोरे सीने को को ने ट्रिक लो छिमी जावे पी गो सिंगा ले को को आलो ये तो छालू गो मुचे बो को को आले सिंगा लो ये बदू गो माम छिने बो तू बोल रहा था बाबा जाने ये छह मठ होता जी ที่นายสามีเป็นมาวาสินเนี่ยวิดาสุดายกรรมนามดีโทรดอดรีมาจนเราเลิกคุยแล้วพูดกันสั่นไปแต่บีเอ็งนี่ได้ไม่ดีก็เสียก็เต็มมาหลายเชนเลยดูโจซาจิมีหุบเยอะดีมามาดูกาสีวายลงเงาตะคุยคุยแล้วพูดจำไปดีเมื่อเย็นที่เดินเดินแล้วก็ทบไปมีหุบสุดดีจนเราถามไปใส่มือละสีวายลงเงาว่าตานามาบ้าจนเราพูดเงินเมียเมียยาบุ๋มลงแล้วก็ไอ้ที่จานเนี่ยเอ๊ะสิ่งนี้อะไรจีนนับไปพี่ดี แต่ก็เราเลยจะน่าพูดสาวคนนี้เนี่ยเป็นแบบผู้เป็นสยามมาลุจิฉันเราไม่มาหนึ่งมาเนี่ยเอาเพื่อนสิ่งที่บีบามีอะไรไม่ชอบดีน่าอยากคุยเรื่องชีวิตตัวเองเนี่ยจุดเปลี่ยนสิ่งชั่วเมื่อเดินเดินใจแค่ดีฉันเราไม่มาหนึ่งมาเนี่ยมาเมื่อเคยเสียอะไรมาลุจิมาดูดีก็ส่วนหนึ่งน่าจะเราเลยตาจะมีเดียมาไม่ทุ่งอะไรฉันนั่นเหตุดูดีแต่ฉันเลยกว่าจะพิจารณาดีเว้ยตัวเองไม่ชอบตาลุพินิดีก็ส่วนที่เต็มมาอยากชีวิตอยากพิเศษเหมือน
ဒီကနေ့ကျွန်တော်တို့ဖုံငွေများများရအောင်စီးပွားရှာနေစရာမလို့ဒီနေ့တော့လောတခုရှိဖို့တာလို့ဒီကျွန်တော်ဒီဖွဲရပြီးနှစ်နှစ်ကျော်လောက်ကြာအောင်ဘာမှမလုပ်ဖြစ်ခဲ့ဝင်နိုင်ရွှေချယ်လေးချင်ရဖွဲရခေါ်တော်လို့ဆောင်မွေးတုံးချင်ဝင်ဖြစ်ဘူးဒီတခါမြန်မာ
ထိုချင်ရင်တော့မှလုပ်စရာဆိုလို့စာရွေးဖက်ခြင်းတစ်ခါတည်းရန်ခရီးထွက်ခြင်းဟူ၍ဘဟုတုတ္တရာရှာခြင်းကိုဆွေသိမ်းမထွက်နေတော့အချိန်မှာအင်ကိစ္စတွေလိုက်လုပ်ခြင်းတို့လာတာရှိသည်။ဘာဖြစ်ဖြစ်နောက်နှစ်နှစ်သုံးနှစ်ဆိုရင်ကျွန်တော်အင်တာဗျူးရောမယ်။ထိုအခါစာဝတ်နေရတဲ့အတွက်မပူမပင်ရလာသည့်တိုင်အောင်ကိုချရာဘော်ကိုရည်တည်နေနိုင်တော့လောက်တစ်ခုတော့ရှိရပြီ။ကျွန်တော်စိတ်ကူးကလော
ဖြစ်စေဝင်ဖြစ်မည်။ Season 2 လက်ထပ်မိအချိန်လောက်ဆိုရင် 320 scale လောက်တော့ဖြစ်နိုင်မည်ဟုခန့်မှန်းထားသည်။သို့ဆိုလျင် Season 2 မိဘများနှင့်တွေ့ဆုံသည့်အခါကိုယ့်ဘက်ကမျက်နှာမငယ်ရတော့ Season ကိုအလောက်အကင်ကြောင်တစ်ခါပြောပြီးသည်သူကအလုပ်ပိတ်စာကိုတက်အေးမကြီးဟုသဘောထားပုံရသည်။ဘာပဲဖြစ်ဖြစ်တဖြစ်ဖြစ်တော့နားလည်လာလိမ့်မည်။ခုလဲသူ့ကိုကျွန်တော်စိတ်ကူးပြောပြသည်။မမတို့ကြံပေးသည်ကိုလည်းပြောပြသည်။ မမတို့ကပြောတယ်တောင်းလေးတောင်းတန်းကားလေးတစ်စင်းလောက်သူငွေထုတ်ပေးပြီးဝယ်ပေးမယ်တဲ့ဒက်စီထောက်ရမို့ပေါ့ဟာကောင်းသားပဲဒက်စီတန်းစီပြီးလို့အားတဲ့အခါကျတော့ကိုကိုနဲ့စင်နဲ့ကားနဲ့လျှောက်လဲလို့ရတယ်ကိုအဲ့ဒါလည်းမလုပ်ချင်ဘူးဟင်ဘာလို့လဲအဲ့ဒါအခိုက်အတန့်ပဲလေအခါခွင့်တင်တော့ငွေချရတဲ့ဘောလာပဲရှိရခုကိုကဒါအမခံချွတ်တွေပါပြောနေတာတချို့ဆိုရင်ကားဖို့တောင်ကြည်နေပြီစစ်စစ်ရ
yara bo ku ku ye chano ta bin de che cha di ku ga ro yong ma lo lo pho sha lwa ra de na bi haw la pha ya du de sa ye bo no ku ku ga le kha lai da ngwe ka le 150 200 ya bo ku ta ni lo yong ma de go go twa lo ya me lu ko pyo yi ba bo ko ngwe twa lout da ma haw ba bu lo a chain dan a ywe ya lai yin a lo lo ma kaung shi ma bo o ba ma ma lout phain ni ya ga ma kaung shi yong me tu sa ga wo chano a aw twa di phlo si si ba ma ma lout phain ni da ga ma हटली भामा मलो खै निया गा मा तेमो लाइफ ओ सीजन नि रे हलो खान ला मे या दे लो सा नि या रा लो ब्यो लो या दी रा बो चनो बजा हा गा फिट द्वा दी भामा ब्यो मे ब्यो नाइ तू को चनो लो चिन दा पौसन म्यो विन आ सी यों यु लो लवे मला हु प्रथमा औ सो उ चैन तत या विन ला या ले दी नी तो बिन फिट से चनो गा रो अलो विन लो फो सों फ्यट बी दा बिन फिट दी तू गा तबो मतु लो मलो लाइ या रा म्यो विन फिट से जिन अलो विन लो दी इट्वा सीजन मे चिन ना नि ले छो लाइ मे ना विन या तफी फी शिन म्या मे सीजन ए चाओ चनो दी दी ခဏခဏဆက်ကပ်တဲ့တော်လေးကြာရှည်စိတ်မစိုးတဲ့စိုင်းကလေးဖြစ်အလုံးဝင်လို့တဲ့ဖြစ်သူစိတ်ဆိုးခြင်းဆိုပြီးနောက်တော့လေသူ့ထောက်ကြတဲ့အတိုင်းပြီးသွားပြီခုမျောလေးရပြီဒီနေ့လူတွဲစစ်စစ်ခံရသည်မေကွန်တွေကထွေထွေဘဟုတုတ္တများသည်ဒီနေ့ဖြစ်ပေါ်နေသောနိုင်ငံတကာအရေးခင်းများအဝေးသည်ကျွန်တော်ဖြစ်လာသည်အချိန်နေကောင်းသည်ဟုဆိုရပါမည်ဘတ်စကာစီဗီမျိုးရဲပဲပြန်လာခဲ့သည်တနေ့ကနေနေ့
में ठोस दिया मैं खुशम फैला दी। फ़ास्का फैला ने ठहरने जाने जाओ तो यारी। चाशे माचां दारे यासु यासु लोग ने दिखो मियारी। ठोका जा माधरी यारी। ठीने ऐसा आसीन लुटा भी। ठीने ऐसा में वो आउली मिला मरी। आउला ने दुगा प्यादना शागों शानाई। चनाने सीजनो जाओ तो ने मारते जारे। तो यारे ढीलो कामने में रेगा तय मारी महो। सुटो यो लो छीन लो डरी। สิเจนอมามาชีวิเพดอเลยไซนาเชพิเศษยารอจงงจงลอยารันดิเฉยนั้นไงซอเดตะเพชวยลาเมละเพไซงโกเวดิสมุซาเนละเพตาดิปิยอขอยงบัดโตถั่วลาเฮดิเฉียวชิมาลุนเนเนชุบซาปิบิลัมมัดดอยานายเตดิหูตวยนิรอซองเตยาอูนั้นเมมีฉีแลนดอตวายเฉียวชิกากายะเยนิยารินยะทาดอมอตอซังเกตะซิเนมบัดโกจนอมามัดมิดอเลอเปียนเซนรวยโกก้องซาดินิดิละไกมาอเนียบั้นพารีตะทาดิ เดี๋ยวสิตางีมาเม็งโกงหามงเนหูอะเรเปยาดออังกฤษสารังโกกะทาดิเทนายอีซังเกยงบัดโตแลนจิดิลูเรชอนเนติโกตามียายยะทาดอกะเรนาผักกะกวยบิชะเคดิยงมบัดโกแลนมียาดิปิยอแลมัดบาเทนายดิงาจัดแดนแลมัดปอกชิมายะบีแลมัดเวนิดิทีบัดมายะเนตุกะอะเซเซตุละเทมาอาลูจองหมูจอดอกฤดะบวยตบายนิยะกอมโยวามาชิเนดอมอตอกะเรอาลองตบายเนฮอดิไลจาดิคูเทดิพาดะบอเลยเซเซพาดะบอเล ฉะไลมีพออลังคายะตุโลสะสะขาดอลีแต่เพจจนอมีติตุก็รอตุโลนี่จาอันไคเอกุโกบาผิดลาละเลยบาผิดมาเลยมะเนี่ยเกษาบ่มะเนี่ยตุก็ไม่ติตะโลลงนี่แต่เพียงปู่ด้วยซึซึกของพี่อ่ะดิบาผิดโลไม่ติจริงอ่ะสอนนี่อ่ะเลยทีไหนเนี่ยเซเซยกชื่อจีจาเอกษาบ่อ๋อถ้าล่ะตุสามไม่ว่าเอาเนี่ยทิ้งมันเนี่ยตะคู่ว่าจุ้มมั้ยสุโลต้วยงาเสกุปอดาเนี่ยยกชื่อมุจีจาล่ะตุก็ป้อๆซะๆเปียวนี่เซจนอปู่ด้วยเสกสุลาดิทีมาเซเซโ
ถ้ารู้เปล่าเนี่ยอะไรกูกูเองอ๋อไม่ได้จะสอนนี่มาหรอกเปล่าเปล่าดีรับบ่ที่ไหนง่ะซีซั่นกูตู้สามมือว่างหรอกพี่ละด้านนำเขาละที่อ๋อซีซั่นง่ะตู้ก็เพี้ยเปล่าดิตู้ก็เพี้ยไม่ได้มาเอ๋ด้านนี้เสียมาไม่รู้หรอกเว้ยมาด้านนี้ง่ะไปไล่บุกเขาละทำไมไปรู้เลยถ้าเพี้ยไปอะไรบาสุดเลยตู้สามมือว่างในนี้มาเนี่ยเอาเทยุ่งชิจิเอสุระเนี่ยเอาเทมเขาบุไม่รู้สุรุนี่มาหรือเปล่าเลยถ้าพี่รู้เลยเชียร์อะไรซีซั่น
တက်နိုင်ဘူးမယုံကို့အချီရေးဆိုရိုင်းလူတယောက်နဲ့ရုပ်ရှင်အတူတူကြည့်ရင်ကြည့်ရနေကလည်းဆာမွေးဝအောင်စေထွက်တဲ့နေဒါရှင်းနေရပဲဗာရှင်းရမှာလေဘာမှမရှိဘူးရုပ်ရှင်ကြည့်ရကအရင်လဲတငယ်ချင်းတွေနဲ့ကြည့်နေကြပဲဟောခုမှသိရင်ရာကြားလေးတွေနဲ့ရုပ်ရှင်အတူကြည့်ရစစင်းအတွက်အဆက်မဟုတ်တော့ဘူးပေါ့ကျွန်တော်ကငေါ့တန်ဖြေပြောသည်လှပဲရဲသည်ကိုကိုဘာသဘောနဲ့ဒီလိုပြောတာလဲရှင်းနေရပဲစစင်းရဲ့အတွင်းတယောက်မှအိုတိလိုက်ရတဲ့သဘောပေါ့ဒီမှာတက်ပြီးအကြောက်ကန်ကြီးမနေနဲ့ထင်းနိုင်ကိုအဖြေပေးလိုက်ပြီမဟုတ်လားအိုးဘာဖြစ်မှာပဲဘူးကိုကမယုံရင်ထိနာတော့သွားမိကြီးဟာဟာငါမယုံရင်ငါ့ရဲ့စားအောင်မေးကြီးဆိုတာမျိုးပါလားကိုကစကားကရင်းလာရင်လားသူပြောရင်မျက်ရည်ဝဲလာသည်ဟာငိုတော့မငိုလိုက်ပါနဲ့တစ္ဆာမဲသူတို့ရဲ့မျက်ရည်မင်းမကြကောင်းဘူးသူဆက်ခနဲ့မော့လာသည်ဝဲလာတော့မျက်ရည်ကရက်သွားပြီရိုးစီးွေးကြမလာခင်ကျွန်တော်ထပ်ပြီးပြောသည်ဒီမှာစစ်စစ်မင်းကငါရဲ့နှကောင်ဖတ်တင်နေသလားနှိမ့်နေတစ်ဖက်နှင်းချင်နေသလားငါဟာအသိဉာဏ်မရှိရဲ့တရိစ္ဆာန်မဟုတ်ဘူးအတော့ဝင်ရင်ကမဲ့တဲ့သားလုံးလည်းမဟုတ်ဘူးလူกว่าလူတည့်ရလားသူမျက်နှာကရုပ်ရည်ရဲ့တင်းမှသွားသည်ကျွန်တော်ကိုဆဲဆဲကြည့်ပြီးပြောသည်ကိုကိုဟာဒီလောက်သဘောရတည်တိမ်မဲ့လို့မထင်ခဲ့ဘူးကိုကိုကိုချစ်မိရမှားပြီထင်တယ်ခုတော့ဒီလိုပဲပြောတော့မှာပေါ့လေအေးငါ့ကိုချစ်မိရမှားသလားမမှားဘူးလားဆိုတာမင်းပါသားစဉ်းစားကြည့်ပေါ့ငါကတော့မင်းကိုချစ်မိရမှားရင်မှားပြီဆိုတာသိလိုက်ရပြီငါနောက်ဆုံးစကားတစ်ခုပြောခဲ့မယ်ငါနောက်ဆုံးလိုက်ပြီဒါပဲကျွန်တော်ခြောက်ငနေနဲ့ထွက်လာခဲ့သည်ရင်ကလည်းလှမ်းပြီးမှသူ့ကိုတစ်ချက်ကြည့်ပြီးအေးဆက်ဆက်လေးတိုင်ဖြစ်ပြောသည်ဘယ်မဆိုးပါဘူးသူ့မျက်နှာသည်လဲလဲဆက်ဆက်တရားတစ်ခုလိုဖွေးကနေဖြစ်သွားပြီးချစ်ချင်းရဲတက်လာသည်ဇလန်းလေးကိုအဆုံးထိနာဆင်ပေးခဲ့တယ်ပရိသတ်များအားလုံးကိုကျေးဇူးထူးဝဲတင်ရှိပါတယ်ရှင်ပရိသတ်များအားလုံးစိတ်ချမ်းသာခြင်းကိုယ်ဤကျမ်းမာခြင်းနဲ့ပြည့်စုံပါစေဟုဆုမွန်ကောင်းတောင်းမိလိုက်ပါတယ်